ܡܝܩܪܐ ܓܘܢܣܢ، ܓܘ ܗܡܙܡܬܐ ܐܡܝܪܘܟܘܢ ܩܕ ܒܒܘܟܘܢ ܟܬܒ ܗܘܐ ܪܒܐ ܫܥܪ̈ܐ، ܝܗܘܐ ܪܒܝ، ܝܗܘܐ ܡܠܦܢܐ ܕܠܫܢܐ، ܟܬܒ ܗܘܐ ܕܪܡ، ܬܪܓܡ ܗܘܐ. ܚܕܟܐ ܗܡܙܡܚ ܒܘܬ ܒܒܘܟܘܢ. ܡܘ ܐܝܬܠܘܟܘܢ ܦܝܫܐ ܡܢ ܟܬܒܝܬ̈ܐ ܕܒܒܘܟܘܢ؟ ܒܠܟܐ ܕܐܝܬܠܘܟܘܢ ܡܘܫܚܬ̈ܐ، ܟܬܒ̈ܐ، ܐܘܦ ܒܘܨܡܢܐ ܝܠܗ ܟܬܒܐ؟ ܠܐ، ܒܨܡܢܬܐ، ܚܬܝ ܡܢ ܩܕܡ ܚܕܟܡܐ ܫܢ̈ܐ ܒܘܨܡܢܐ ܬܫܥܝܬܐ ܕܚܝܘܗ ܕܝܠܗ ܟܬܝܒܐ ܒܫܥܪ̈ܐ. ܡܢ ܥܕܢܐ ܕܝܠܗ ܦܠܛܐ ܡܢ ܐܬܪܐ، ܡܢ ܣܢܓܪ، ܒܪܚܫܐ ܝܠܗ ܠܟܢܕܐ ܘܚܪܬܐ ܐܡܪܝܟܐ ܘܚܪܬܐ ܚܝܘܗ ܐܚܪܝܐ ܓܘ ܥܝܪܩ ܕܝܠܗ ܡܢܝܘܚܐ ܓܘ ܟܪܟܘܟ. ܗܘ ܟܬܒܐ ܒܘܨܡܢܬܐ ܗܘܐ. ܐܝܢܐ ܐܝܬܠܝ ܚܕ ܕܪܝܐ ܕܪܡܐ ܕܝܠܗ ܟܬܝܒܐ، ܕܝܠܗ ܡܘܠܚܡܐ، ܘܫܥܪ̈ܐ ܘܙܡܪ̈ܝܬܐ ܪܒܐ، ܝܥܢܝ ܒܐܡܝ̈ܐ ܕܫܥܪ̈ܐ ܘܙܡܪ̈ܝܬܐ ܐܝܬܠܝ. ܐܝܢܐ ܬܚܡܘܢܢ ܚܝܡܐ ܕܥܒܕܚ ܚܕ ܟܬܒܐ ܒܚܝܠܐ ܕܐܠܗܐ. ܣܒܒ ܠܙܡ ܝܠܗ ܦܝܫܝ ܓܘ ܬܫܥܝܬܐ. ܗܐ، ܗܕܟ ܐܝܬܢ ܡܝܩܪܐ ܢܝܢܘܣ ܠܡܣܘ ܫܩܝܠܐ ܠܗ ܡܢܝ ܚܕ ܕܪܝܐ ܐܝܬܢ ܐܢ ܕܟܣܠܝ، ܡܘܬܒܐ ܠܗ ܓܘ Cambridge University ܓܘ archives. ܗܪ ܒܗܕܟ، ܒܪܘܢܐ ܕܚܬܝ ܪܝܡܘܢܕ، ܗܘ ܕܐ ܐܝܬܠܗ ܚܕܟܡܐ ܟܬܝܒܝܬ̈ܐ ܘܕܪܡܐ ܕܒܒܝ، ܘܚܕܟܡܐ ܛܠܝܩ ܠܗܘܢ، ܝܥܢܝ ܒܢܝ̈ ܡܠܬܢ ܛܠܒ ܠܗܘܢ ܡܢܝ ܕܪܡܐ، ܝܢ ܟܬܒܐ ܕܫܥܪ̈ܐ، ܡܢ ܐܝܕܐ ܠܐܝܕܐ ܠܐ ܕܪܡ ܥܠܝ. ܟܡܐ ܕܓܘܪܒ ܠܝ، ܝܥܢܝ ܒܘܩܪܝ ܡܢ ܐܢܫ̈ܐ، ܩܐ ܟܠ ܕܐܡܪܝ ܠܐ ܝܠܗ ܟܣܠܝ ܘܠܐ ܝܠܗ ܟܣܠܝ ܘܛܠܝܩ ܠܗܘܢ. ܐܝܢܐ ܐܢܐ ܐܢ ܚܙܢ ܠܗܘܢ، ܝܥܢܝ ܒܬܪ 100 ܫܢ̈ܐ، ܟܬܝܒܬܐ ܕܒܒܝ ܕܐܝܕܗ especially ܝܕܥܢܗ. ܝܥܢܝ ܠܐ ܥܒܪܐ، ܐܢ ܚܙܢ ܠܗܘܢ ܐܢ ܟܬܒܐ ܒܝܕܥܢ، ܐܕܝܐ ܒܥܝܢ ܡܚܙܢܟܝ ܐܝܐ ܟܬܝܒܬܐ ܕܐܝܕܐ ܕܒܒܝ ܝܠܗ. ܡܒܝܘܢܐ ܝܠܗ. ܐܝܬ ܚܕ ܡܢ ܕܐܢ ܫܥܪ̈ܐ ܐܢܐ ܕܝܡܚܒܢܗ، ܝܠܗ ܣܘܓܝܬܐ ܠܚܕ ܩܪܝܒܝܐ. ܐܝ ܟܬܝܒܐ ܝܠܗ ܫܢܬܐ 1921. ܒܟܬܒܐ ܝܠܗ ܡܪܐ ܒܩܠܐ ܡܪܝܪܐ ܕܐܘܠܝܬܐ، ܒܙܡܪܐ ܝܘܢ ܠܕܐܗܐ ܣܘܓܝܬܐ، ܚܕ ܢܘܟܪܝܐ ܣܘܪܓܘܢ ܒܝܬܐ، ܬܢܘܚܐ ܝܠܗ ܒܩܪܝܒܘܬܐ. ܒܟܬܒܐ ܝܘܢ ܕܡܥ̈ܐ ܕܥܝܢܝ، ܠܕܟܪܐ ܕܕܘܣܬ̈ܐ ܕܐܢܝ ܚܙܡܢ̈ܐ. ܒܩܪܝܒܘܬܐ ܐܝܬܠܗܘܢ ܒܢܘܢ̈ܐ ܦܪܝܫܐ ܡܢܝܗܝ ܪܒܐ ܫܢ̈ܐ. ܦܪܝܫ ܠܝ ܡܐܒܗܝ ܗܝܫ ܙܥܘܪܐ، ܐܕܝܘܡ ܪܫܝ ܕܘܠ ܚܘܝܪܐ. ܙܒܢܝ ܟܪܝܐ ܬܡܡ ܥܒܝܪܐ، ܩܪܒܘܢܐ ܝܠܗ ܠܓܒܐ ܕܩܒܪܐ. ܚܕܪܝ ܠܪܒܐ ܐܬܪ̈ܘܬܐ، ܠܐܘܩܝܢܘܣ̈ܐ ܥܡ ܝܡܬ̈ܐ. ܣܘܚܒܪܝ ܠܟܠ ܡܕܝܢܬ̈ܐ، ܠܐ ܡܘܫܟܚ ܠܝ ܚܝ̈ܐ ܚܕܬ̈ܐ. ܪܚܩܐ ܡܢ ܐܪܥܐ ܘܡܘܠܟܢ̈ܐ، ܫܒܝܩܐ ܠܕܘܣܬ̈ܐ ܘܠܒܢܝ̈ ܚܝܢ̈ܐ. ܬܢܘܚܐ ܝܘܢ ܒܟܠ ܥܕܢܐ، ܡܩܕܡ ܕܪ̈ܒܬܐ ܕܠܐ ܕܪܡܢܐ. ܬܢܚܝܬܝ ܠܢܘܪܐ ܚܕܪܗܘܢ، ܐܘܦ ܫܢ̈ܐ ܕܓܘܢܩܘܬܝ ܥܒܝܪܗܘܢ. ܫܒܝܠܝ ܬܚܬܝ ܟܘܢܕܪܗܘܢ، ܐܚܪܢܐ ܠܒܬܪܐ ܗܝܟ ܠܐ ܕܪܗܘܢ. ܡܪܝܪܘܬܐ ܒܕܡܥ̈ܐ ܕܥܝܢ̈ܐ، ܒܕܟܪܐ ܝܘܢ ܠܕܐܢܝ ܝܘܡܢ̈ܐ، ܟܐ ܚܕܪܢ ܗܘܐ ܓܘ ܒܚܟܢ̈ܐ، ܣܘܩܠܐ ܗܘܐ ܦܩܚ̈ܐ ܫܛܪ̈ܢܐ. ܩܠܐ ܚܠܝܐ ܕܒܘܠܒܘܠ ܙܪܒ، ܟܐ ܙܢܓܪ ܗܘܐ ܒܘܬܐ ܕܘܪܕܐ. ܟܕ ܠܐ ܫܡܥܢ ܠܕܘܣܬܝ ܡܪܕܐ، ܠܒܝ ܟܐ ܡܠܝ ܡܢ ܕܪܕܐ. ܡܪܐ ܦܪܝܫ ܠܝ ܡܢܟܝ ܒܘܠܒܘܠ ܚܠܝܬܐ، ܗܘܐ ܠܝ ܣܘܪܓܘܢ ܡܥܠܡܐ ܕܡܬܐ. ܕܡܥ̈ܐ ܕܥܝܢܝ ܡܚܫܩܝܬܐ، ܒܓܪܝܐ ܝܢܐ ܒܩܪܝܒܘܬܐ. ܩܪܝܒܘܬܐ ܣܪܦ ܠܗ ܠܕܡܝ، ܡܢ ܓܘ ܬܪܝܟ ܓܪܕ ܠܗ ܫܡܝ. ܟܠܓ ܠܗ ܕܚܘܒܐ ܕܒܒܝ ܘܝܡܝ، ܠܐ ܒܥܕܢܗ ܗܓܢܝ ܠܝ ܝܘܡܝ. ܐܘܟ ܗܘܝ ܥܠܝ ܩܪܝܒܝܐ، ܠܟܠ ܚܙܡܢܝ ܡܟ ܢܘܟܪܝܐ. ܬܝܒܐ ܕܐܝܡ ܗܪ ܒܠܝܝܐ، ܠܦܓܪܝ ܙܒܘܢ ܡܚܫܐ ܒܠܝܐ. ܚܫܝ ܓܘܪܐ ܠܝܬ ܠܗܘܢ ܟܪܐ، ܒܬ ܦܪܫܝ ܠܗ ܓܢܐ ܡܦܓܪܐ. ܠܝܬ ܠܝ ܗܝܒܝ ܕܥܪܢ ܠܒܬܪܐ، ܚܙܢ ܠܐܘܪܡܝ ܓܢܬܐ ܕܫܗܪܐ. ܚܕܟܡܐ ܓܗ̈ܐ ܬܢܝ ܗܘܐ، ܐܝܡܢ ܕܝܗܘܐ ܒܕܪܝ ܬܢܝ ܗܘܐ ܚܙܢ ܠܐܬܪܝ. ܚܕܟܡܐ ܓܗ̈ܐ ܬܢܝ ܗܘܐ ܚܙܢ ܠܐܘܪܡܝ. ܣܒܒ ܩܬܗ ܐܬܪܐ ܝܗܘܐ ܐܘܪܡܝ. ܐܘܪܡܝ، ܗܝ، ܒܪܝ ܗܘܐ ܓܘ ܐܘܪܡܝ، ܓܘ ܣܢܓܪ. ܐܝܢܐ ܒܟܬܒܐ ܝܠܗ، ܚܕ ܕܘܟܐ ܒܟܬܒܐ ܝܠܗ ܒܦܪܣܬ ܟܬܝܒܐ، ܒܘܩܪܝ ܬܘܪܓܡܐ ܠܗܘܢ ܩܐ ܕܝܝ، ܐܡܪܐ ܝܠܗ: يا رب، ܐܝܡܢ ܕܐܢܐ ܡܝܬܢ، ܗܪ ܗܘ ܐܢܫܐ ܟܘܝܪܟܝ ܒܬ ܥܒܕ ܠܗ ܗܘ ܕܡܬܝ ܠܝ ܓܘ ܣܢܕܘܩܐ. ܐܝܬ ܠܝ ܗܝܒܝ ܣܢܕܘܩܝ ܡܬܝ ܠܗ ܥܠ ܪܘܡܬܐ، ܩܕ ܗܘܐ ܡܚܝ ܡܕܥܪ ܪܝܚܝ ܥܠ ܐܬܪܐ، ܝܥܢܝ ܥܠ ܢܝܢܘܐ، ܡܪܐ ܠܗ. ܝܗܘܐ ܚܕ ܐܘܡܬܢܝܐ، ܐܢܫܐ ܐܘܡܬܢܝܐ ܝܗܘܐ ܪܒܐ، ܝܥܢܝ ܚܝܢ̈ܐ ܕܟܪܟܘܟ ܘܕܥܝܪܩ ܪܒܐ ܝܕܥܝ ܠܗ، ܕܝܠܗ ܡܢ ܥܒܕܝܬ̈ܐ ܕܝܠܗ ܥܒܝܕܐ، ܡܢ ܟܬܒ̈ܐ، ܡܢ ܡܠܦܬܐ ܕܐܣܟܘܠܝ̈ܐ ܕܝܢܐ ܦܠܝܛܐ ܡܢ ܬܚܘܬ ܐܝܕܗ ܕܝܢܐ ܡܘܢܬܝܐ ܐܕܝܘܡ ܝܘܡܐ. ܓܢܗ ܕܒܝܚܐ ܗܘܐ ܩܐ ܐܘܡܬܐ، ܩܐ ܐܬܘܪܝܘܬܐ. ܡܝܩܪܐ ܓܘܢܣܢ، ܛܠܒܚ ܡܢܘܟܘܢ ܥܒܕܝܬܘܢ scan ܘܐܢ ܡܬܚ ܠܗ ܐܗܐ ܦܝܠܡ، ܐܗܐ ܕܦܟܬܐ ܓܘ website، ܘܡܨܚ ܚܕܟܡܐ ܫܟܠ̈ܐ ܐܢ ܫܕܪܝܬܘܢ ܠܗܘܢ ܩܬܝ ܒ-email، ܥܒܕܝܬܘܢ ܠܗܘܢ scan، ܗܪ ܒܬܪ ܕܐܗܐ ܕܦܟܬܐ ܡܬܚ ܠܗܘܢ ܫܟܠ̈ܐ ܕܒܒܘܟܘܢ، ܕܝܘܟܘܢ، ܓܝܠܘܬܘܟܘܢ، ܟܕ ܗܘܝܬܘܢ ܓܘ band، ܡܚܝܐ music، ܐܚܘܢܘܟܘܢ. ܚܕܪܝܐ ܐܝܬ، ܝܐ، ܐܢܝ ܓܪܓ ܡܫܟܚܢ ܠܗܘܢ، ܐܝܡܢ ܫܘܢܝ ܠܢ ܡܢ ܕܗܘ ܒܝܬܐ ܐܚܪܢܐ ܡܢ ܩܕܡ 15 ܫܢ̈ܐ، ܓܘ storage room ܡܘܬܒܐ، ܓܪܓ ܦܠܛܢ ܠܗܘܢ، ܣܒܒ ܒܥܝܢ ܥܠ Facebook ܕܡܬܢ ܚܕܪܝܐ ܫܟܠ̈ܐ. ܗܐ، ܥܠ Facebook ܐܢܐ ܚܙܝܬܢ ܪܒܐ ܫܦܝܪܐ ܥܬܝܩܐ ܫܟܠ̈ܐ ܡܘܬܒܬܘܢ، ܐܢ ܝܗܒܝܬܘܢ ܐܝܙܢ ܫܩܠܚ ܡܢ ܬܡܐ. ܐܝܬ ܠܝ ܚܕܪܝܐ ܓܘ England، ܓܘ Chicago. ܥܕܢܐ ܐܢ ܝܗܒܝܬܘܢ ܚܕ ܦܣܣܐ، ܒܫܩܠܢ ܡܢ ܕܐܢܝ ܫܟܠ̈ܐ ܕܝܘܟܘܢ ܡܢ Facebook، ܘܙܪܙܢ ܚܕ photo album ܘܒܝܗ ܒܕܐܗܐ ܕܦܟܬܢ ܒܬ ܡܬܚ ܠܗ ܓܘ website. ܘܐܢ ܝܗܒܝܬܘܢ ܠܗ ܫܟܠ̈ܐ ܕܒܒܘܟܘܢ ܪܒܐ ܒܬ ܚܕܚ، ܐܝܩܪܐ، ܐܝܩܪܐ ܠܩܬܢ، ܐܝܩܪܐ ܕܝܝ. ܣܒܒ ܒܒܘܟܘܢ ܝܗܘܐ ܚܕ ܐܢܫܐ ܒܫܡܐ ܘܠܙܡ ܦܐܫ ܓܘ ܬܫܥܝܬܐ، ܠܙܡ ܗܡܫܐ ܝܕܥܝ ܐܗܐ ܡܢܝ ܝܠܗ، ܘܐܢܝ ܡܘܫܚܬ̈ܐ ܕܒܒܘܟܘܢ ܕܡܓܕ ܐܢ ܒܨܡܢܝܬܘܢ ܚܕ ܟܬܒܐ، ܘܪܒܐ ܒܚܕܚ ܩܕ ܡܢ ܕܗܘ ܟܬܒܐ ܐܘܦ ܐܚܢܢ ܗܘܝ ܠܢ. ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܡܘܫܚܬܐ ܕܩܕ ܩܪܝܐ ܠܘܟܘܢ. ܗܡܘܢܐ ܝܘܢ ܩܕ ܕܡܓܕ ܓܘ ܕܥܬܝܕ ܒܬ ܗܘܐ ܚܕ ܟܬܒܐ، ܟܠ ܡܘܫܚܬ̈ܐ ܕܒܒܘܟܘܢ، ܚܕ album، ܩܕ ܡܨܝ ܪܒܐ ܐܢܫ̈ܐ ܩܪܝ ܠܗܘܢ. ܐܘ ܟܬܒܐ ܕܩܕ ܡܘܚܙܐ ܠܘܟܘܢ ܟܠܗ ܝܠܗ ܟܬܝܒܐ ܒܐܝܕܐ، ܗܝ ܕܐܟܝ ܕܐܡܪܘܟܘܢ. ܐܝܕܐ، ܗܝ. ܐܗܐ ܟܠܗ ܒܐܝܕܗ ܝܠܗ. ܟܡܐ ܘܪܩܐ ܝܢܐ؟ ܐܢܐ ܠܐ ܝܢܐ ܪܒܐ، ܐܝܢܐ ܐܝܬ ܠܝ ܚܕܪܝܐ ܕܦܬܪ̈ܐ ܐܚܪ̈ܢܐ ܕܝܠܗ ܟܬܝܒܐ. ܒܣ ܡܓܢܗ ܪܒܐ ܫܦܝܪܐ ܥܒܝܕܗ ܝܠܗ. ܐܚܪܢܐ ܚܝܘ ܡܘ ܟܠܗ ܒܟܬܝܒܬܐ. ܐܢܐ ܬܚܪܢ ܙܥܘܪܐ ܝܘܚ ܗܘܐ، ܝܐ ܚܘܕ ܡܝܚܝ ܪܫܚ ܗܘܐ، ܐܝܢܐ ܩܡ ܚܕ ܫܪܝܐ ܙܥܘܪܬܐ ܝܗܘܐ ܝܬܝܒܐ، ܗܪ ܝܗܘܐ ܒܟܬܒܐ. ܟܐ ܒܩܪܚ ܗܘܐ ܠܗ ܣܥܬ ܟܡܐ ܝܠܗ، ܬܢܝ ܗܘܐ ܕܡܘܟܘܢ ܓܠܕܐ ܝܠܗ. ܫܢܬܐ ܕܟܡܐ ܒܪܝܐ ܝܗܘܐ ܒܒܘܟܘܢ؟ ܒܒܐ ܕܝܝ ܐܝܟ ܕܓܘ ܬܫܥܝܬܗ ܕܝܗܘܐ ܟܬܝܒܐ، ܒܪܝܐ ܝܗܘܐ ܫܢܬܐ 1898. ܐܝܡܢ ܕܡܘܢܝܚ ܠܗ ܫܢܬܐ 57، ܡܚܠܝܬܐ ܐܢܐ ܐܡܪ ܗܘܐ ܠܝ 56، ܫܢܬܐ 57، 59 ܫܢ̈ܐ ܗܘܐ ܝܥܢܝ ܡܘܢܝܚ ܠܗ. ܓܝܠܐ ܗܘܐ. ܗܝ، ܝܐ. ܓܝܠܐ ܗܘܐ، ܡܨܝ ܗܘܐ ܚܕܟܡܐ ܫܢ̈ܐ ܕܚܝܐ ܗܘܐ ܘܒܘܫ ܙܘܕܐ ܡܢܕܝ ܟܬܒ ܗܘܐ. ܐܝܢܐ ܗܝ ܥܕܢܐ ܠܝܬ ܗܘܐ، ܝܥܢܝ ܚܟܝܡܐ ܠܐ ܝܗܘܐ ܪܒܐ ܒܗܪܢܐ، ܗܘܐ ܠܗ stroke، ܐܡܝܪܗܘܢ ܠܘܒܠܢ hospital، ܐܡܝܪܗܘܢ ܡܘܢܝܚ ܠܗ. ܐܠܗܐ ܡܢܚ ܠܗ. ܠܝܬ ܕܟܬܘܪ، ܐܠܗܐ ܡܢܚ ܡܝܬܘܟܘܢ. ܕܟܬܘܪ ܗܝܓܗ ܠܐ ܝܕܥ ܗܘܐ ܪܒܐ ܡܢܕܝܢ̈ܐ، ܠܐ ܝܗܘܐ ܐܝܟ ܐܕܝܐ ܝܘܠܦܢܐ ܠܩܕܡܐ. ܐܢ ܐܝܬ ܚܕ ܡܫܘܚܬܐ ܩܪܝܬܘܢ، ܐܚܢܢ ܪܒܐ ܒܬ ܚܕܚ. ܒܣ ܐܕܢܐ ܐܝܬܢܐ، ܕܐܘܡܬܐ ܝܠܗ. ܐܢܐ ܟܬܝܒܐ ܝܠܗ ܒܘܬ ܟܠ ܦܨܠܐ ܐܝܐ ܐܘܠܝܬܐ ܕܐܘܡܬܐ ܝܠܗ. ܒܐܡܪܐ ܒܪܘܚܐ ܡܘܠܝܨܐ ܡܪܝܪܐ ܕܓܢܐ، ܐܝܟ ܕܒܝܚܐ ܕܢܦܫܐ ܩܐ ܐܘܡܬܐ ܐܢܐ. ܛܡܝܪܐ ܠܓܘ ܬܥܙܝ ܒܬ ܒܚܢ ܐܢܐ، ܒܩܝܘܕܐ ܕܠܒܐ ܠܐܬܘܪ ܓܢܒܪܬܐ. ܗܝ ܢܝܢܘܐ ܙܪܒ ܡܠܟܬܐ ܕܕܘܢܝܐ. ܡܣܟܢܘ ܐܪܝܐ ܥܒܝܪܐ ܫܘܢܝܐ. ܦܝܫܬܐ ܝܠܗ ܘܝܪܢ ܐܣܟܪܘ ܦܘܢܝܐ، ܠܐ ܒܣܡܬܐ ܒܬܪ ܐܬܘܪ ܓܢܒܪܬܐ. ܡܐܟ ܐܪܙܐ ܕܠܒܢܢ ܗܘ ܐܬܘܪ ܡܪܕܐ، ܡܢ ܟܠܗ ܪܡܐ ܫܘܦܪܐ ܡܐܟ ܘܪܕܐ. ܢܘܝܪܐ ܝܢܐ ܛܪܦܘ ܘܦܝܫܐ ܙܪܕܐ، ܓܘܪܬܐ ܝܠܗ ܩܘܬܐ ܕܐܬܘܪ ܓܢܒܪܬܐ. ܢܦܝܠܬܐ ܝܠܗ ܝܡܐ ܥܝܢܘ ܕܡܥܢܐ، ܦܣܩܘ ܒܘܪܒܙܐ ܠܝܬ ܠܗܘܢ ܓܡܥܢܐ. ܡܩܘܘܚܐ ܒܥܝܩܘ ܠܝܬ ܠܗ ܫܡܥܢܐ، ܦܝܫܬܐ ܝܠܗ ܢܫܝܬܐ ܐܬܘܪ ܓܢܒܪܬܐ. ܡܚܠܝܬܐ ܚܕܟܐ ܒܓܠܛܢ ܗܘܐ ܓܘ ܩܪܝܬܐ. ܗܘܝܬܘܢ ܒܣܝܡ̈ܐ ܡܓܕ. ܗܡܘܢܐ ܝܘܢ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܩܬܢ ܒܚܙܝܐ ܘܒܫܡܥܐ ܝܢܐ، ܒܬ ܡܚܒܝ ܠܗܘܢ ܐܢܝ ܡܘܫܚܬ̈ܐ. ܗܘܝܬܘܢ ܒܣܝܡ̈ܐ. ܒܒܝ ܐܝܡܢ ܫܢܬ 1913 ܒܚܫܒܢ، ܦܠܛܐ ܝܠܗ ܡܢ ܐܝܪܢ، ܡܢ ܐܘܪܡܝ ܒܪܚܫܐ ܝܠܗ، ܐܝܬ ܗܘܐ ܠܗ ܡܡܘܢܐ ܓܘ ܟܢܕܐ. ܒܪܚܫܐ ܝܠܗ ܟܣܠܗ ܩܕ ܩܪܝ. ܐܚܪܢܐ ܒܩܪܝܐ ܝܠܗ ܚܕܟܡܐ ܫܢ̈ܐ، ܚܪܬܐ ܐܝܡܢ ܕܥܒܪ ܠܗ ܓܘ ܐܡܪܝܟܐ، ܦܠܚܐ ܝܠܗ ܓܘ ܐܡܪܝܟܐ ܘܒܩܪܝܐ ܝܠܗ. ܗܠ ܕܗܘܐ ܠܗ ܪܒܝ، ܟܐ ܡܩܪܝ ܗܘܐ ܓܘܢܐ. ܐܝܬ ܒܒܝ ܗܡܫܐ ܟܐ ܫܕܪ ܗܘܐ، ܝܥܢܝ، ܗܝܪܬܐ ܩܐ ܐܒܗ̈ܗ. ܒܬܪ ܚܕܟܡܐ ܫܢ̈ܐ ܒܐܬܝܐ ܝܠܗ ܚܕ ܟܬܒܐ، ܓܘ ܬܫܥܝܬܗ ܕܝܠܗ ܟܬܝܒܗ، ܒܟܬܒܐ ܝܠܗ ܩܕ ܐܝܡܢ ܟܬܒܐ ܒܩܪܝܐ ܝܠܗ، ܗܘܫܪܐ، ܡܫܠܡܢ̈ܐ ܕܐܝܪܢ. ܗܝ ܥܕܢܐ ܐܚܪܢܐ ܡܢ ܕܐܝܬ، ܐܝܬ ܠܗ ܚܕܟܡܐ ܫܥܪ̈ܐ ܒܥܕܢܐ ܕܐ ܒܚܫܒܢ ܟܬܝܒܐ ܝܠܗ ܒܘܬ ܕܐܢܝ، ܕܝܠܗ ܒܝܕܥܝܐ ܒܘܬ ܩܛܠܐ ܕܐܒܗ̈ܗ. ܘܚܕ ܕܪܝܐ ܐܬܘܪ̈ܝܐ ܦܝܫܐ ܗܘܐ ܩܛܝܠܐ ܒܝܕ ܡܫܠܡܢ̈ܐ ܕܐܝܪܢ ܓܘ ܕܗܘ ܦܠܫܐ ܩܕܡܝܐ. ܝܥܢܝ، ܗܓܬ ܦܫܡܬܐ ܝܠܗ ܩܕ ܗܕܟܐ ܡܢܕܝܢ̈ܐ ܗܘܝܐ ܝܢܐ ܘܗܠܐ ܗܘܝܐ ܝܢܐ، ܗܠܐ ܩܘܘܡܐ ܝܢܐ. ܝܥܢܝ، ܡܢ ܩܕܡ 100 ܫܢ̈ܐ ܒܡܐܐ ܕܐܠܦ̈ܐ ܐܬܘܪ̈ܝܐ، ܟܪ̈ܣܛܝܢܐ، ܓܪ̈ܝܓܢܝܐ، ܐܪ̈ܡܢܝܐ، ܦܝܫܐ ܗܘܐ ܦܪܝܡܐ ܒܝܕ ܬܘܪܟܝܐ ܘOttoman Empire ܘܐܝܪܢܝܐ، ܘܐܕܝܐ ܒܬܪ 100 ܫܢ̈ܐ ܗܪ ܐܢ ܡܢܕܝܢ̈ܐ ܗܘܝܢܐ ܩܘܘܡܐ، ܗܘܝܢܐ ܦܪܡܐ ܟܪ̈ܣܛܝܢܐ ܕܝܢ، ܐܬܘܪ̈ܝܐ ܕܝܢ، ܘܐܢܐ ܐܬܪ̈ܘܬܐ ܚܝܠܐ ܐܢܝ ܕܝܢܐ ܒܚܫܒܐ ܓܢܝܗܝ ܓܢܒܪ̈ܐ، ܠܐ ܝܢܐ ܥܒܕܐ ܚܕ ܡܢܕܝ. ܗܝ ܡܝܩܪܐ ܓܘܢܣܘܢ، ܕܘܙ ܐܡܪܐ ܝܬܘܢ ܒܕܐܗܐ ܕܪܐ، ܒܕܐܗܐ ܥܕܢܐ، ܒܕܐܢܝ ܚܝ̈ܐ ܡܘܪ̈ܕܢܐ ܕܐܟܝ ܕܐܡܝܪܘܟܘܢ ܐܕܝܐ، ܪܒܐ ܡܦܫܡܢܬܐ ܝܠܗ ܩܕ ܓܘ ܕܘܢܝܐ ܝܢܐ ܦܠܫܐ، ܒܩܛܠܐ، ܦܪܡܐ، ܘܒܢܝ̈ ܐܘܡܬܐ ܕܝܢ ܓܘ ܐܬܪܐ، ܓܘ ܣܘܪܝܐ، ܦܝܫܐ ܝܢܐ ܝܚܣܪ. ܪܒܐ ܡܦܫܡܢܬܐ ܝܠܗ ܩܕ ܒܕܐܗܐ ܥܕܢܐ ܕܐܕܝܐ ܒܢܝ̈ ܐܘܡܬܐ ܕܝܢ ܒܚܙܝܐ ܝܢܐ ܗܕܟܐ ܝܘܡܢ̈ܐ. ܪܒܐ ܪܒܐ ܡܦܫܡܢܬܐ ܝܠܗ. ܗܝ ܥܕܢܐ ܥܪܩ ܠܗܘܢ ܡܢ ܐܝܪܢ، ܥܪܩ ܠܗܘܢ ܡܢ ܬܘܪܟܝܐ، ܫܢܬܐ ܕ15 ܚܕ ܣܗܡܐ ܐܬܐ ܠܗܘܢ ܠܐܟܐ، ܚܪܬܐ ܫܢܬܐ ܕ24 ܚܕ ܣܗܡܐ ܡܢ ܐܝܪܢ ܐܬܐ ܠܗܘܢ ܠܐܟܐ، 1924. ܡܢܕܪܫ ܥܪܩ ܗܘܐ ܠܗܘܢ ܡܢ ܦܠܫܐ. ܡܢ ܒܬܪ ܗܕܐ ܫܢܬܐ ܕ37 ܒܥܕܢܐ ܕܣܛܠܝܢ ܪܒܐ ܐܢܫ̈ܐ ܩܛܠ ܠܗܘܢ ܘܒܢܝ̈ ܐܘܡܬܐ ܕܝܢ ܡܢܕܪܫ ܦܝܫ ܠܗܘܢ ܣܗܕ̈ܐ. ܫܢܬܐ ܕ41 ܫܘܪܐ ܠܗ ܦܠܫܐ ܬܪܝܢܐ، ܡܢܕܪܫ ܒܢܝ̈ ܐܘܡܬܐ ܕܝܢ ܢܦܠ ܠܗܘܢ ܓܘ ܦܠܫܐ ܘܓܘ ܐܬܪܐ ܕܝܢ ܐܝܬܠܢ ܓܢܒܪ̈ܐ، ܐܝܬܠܢ Hero of Soviet Union ܩܕ ܦܝܫܐ ܝܢܐ ܓܘ ܦܠܫܐ ܬܪܝܢܐ. ܩܐ ܣܘܪܬܐ ܐܘܡܬܐ ܓܘ ܟܠ ܐܬܪܐ، ܓܘ ܓܘܪܐ ܐܬܪܐ ܕSoviet Union، ܬܪܝ ܦܪ̈ܨܘܦܐ ܐܝܬ ܗܘܐ ܠܢ Hero of Soviet Union. ܪܒܐ ܡܦܫܡܢܬܐ ܝܠܗ ܩܕ ܒܕܐܗܐ ܥܕܢܐ ܕܐܕܝܐ ܒܢܝ̈ ܐܘܡܬܐ ܕܝܢ ܒܚܙܝܐ ܝܢܐ ܗܕܟܐ ܝܘܡܢ̈ܐ. ܪܒܐ، ܙܘܕܐ ܡܠܙܡ، ܝܥܢܝ، ܩܡܘ ܐܢ ܩܪܝܬ، ܝܥܢܝ، ܚܕ ܣܪܓܘܢ ܐܒܘܢܐ، ܕܟܬܘܪ ܝܘܡ ܡܢܝܚ ܠܗ، ܐܠܗܐ ܡܢܚ ܠܗ، ܟܬܝܒ ܠܗ ܚܕ ܟܬܒܐ، ܒܥܪܒܝ ܝܠܗ، مذابح بدرخان بك، ܝܥܢܝ ܐܢ ܒܕܪܚܢ ܒܝܟ ܝܗܘܐ ܚܕ ܩܘܪܕܝܐ، ܦܪܡܐ ܠܗ ܒܐܡܐܝ ܕܐܠܦ̈ܐ ܣܘܪ̈ܝܐ، ܫܢܬ 1843. Massacres ܕܝܠܗ ܥܒܝܕܐ، ܫܡܐ ܕܟܬܒܐ ܝܠܗ بدرخان بك's Massacres. ܝܥܢܝ، ܐܘܐ ܐܢܫܐ ܝܗܘܐ ܦܝܫܐ، ܝܥܢܝ، ܒܗܝܪܬܐ ܕܬܘܪܟܝܐ ܡܢܕܪܫ. ܕܝܠܗ ܒܩܛܠܐ ܒܐܡܐܝ ܕܐܠܦ̈ܐ ܐܬܘܪ̈ܝܐ، ܒܫܩܠܐ ܝܠܕ̈ܐ ܙܥܘܪ̈ܐ ܒܩܛܠܐ، ܒܟܬܬ̈ܐ ܒܫܩܠܐ. ܝܥܢܝ ܗܘ ܙܠܘܡܝܐ ܕܝܠܗ ܥܒܝܕܗ ܫܢܬ 1843 ܒܕܪܚܢ ܒܝܟ، ܚܪܬܐ ܒܐܬܝܐ ܝܠܗ Ottoman Empire ܫܢܬ 1914 ܘ15، ܝܥܢܝ ܦܠܫܐ ܩܕܡܝܐ ܕܝܢܐ ܒܩܛܠܐ ܩܘܪܒܐ ܕ2 ܡܠܝܘܢ̈ܐ ܐܪ̈ܡܢܝܐ ܘܐܬܘܪ̈ܝܐ ܘܓܪ̈ܓܢܝܐ. ܗܪ ܕܗܝ ܥܕܢܐ ܓܘ ܐܝܪܢ ܝܗܘܐ ܦܪܡܢ ܗܘܝܐ. ܚܪܬܐ ܫܢܬ 33 ܥܪ̈ܒܝܐ ܥܒܝܕ ܠܗܘܢ ܦܪܡܢ ܓܘ ܣܡܝܠܐ. ܘܐܕܝܐ، ܐܕܝܘܡ ܝܘܡܐ، ܝܥܢܝ ܓܘ ܕܐܗܐ ܥܕܢܐ، ܓܘ ܕܐܗܐ ܚܝܘܬܐ، ܝܥܢܝ ܕܘܢܝܐ ܗܕܟܐ ܡܘܪܕܢܬܐ، ܘܝܢܐ ܡܢܕܪܫ ܦܪܡܐ ܟܪ̈ܣܛܝܢܐ ܘܐܬܘܪ̈ܝܐ ܘܐܡܪܝܟܝ̈ܐ ܬܢܝ at this time and age، ܝܥܢܝ ܠܐ ܝܘܢ ܒܝܕܥܝܐ ܡܘ ܬܢܢ. ܘܐܢܐ ܐܬܪ̈ܘܬܐ ܓܢܒܪ̈ܐ ܫܬܝܩܐ ܝܢܐ، ܠܐ ܝܢܐ ܗܡܙܘܡܐ. ܠܐ ܝܢܐ ܥܒܕܐ ܚܕ ܡܢܕܝ. ܐܘܪܘܣܢܝܐ ܒܗܝܪܝ ܗܘܐ ܩܐ ܕܝܢ ܕܐ ܫܢܬ ܓܘ ܦܠܫܐ ܩܕܡܝܐ، ܐܚܟܝ ܗܘܐ ܠܗ ܗܝ revolution ܓܘ Russia، ܩܛܠ ܠܗܘܢ ܢܝܩܘܠܐܝ ܘfamily ܕܝܗ، ܠܐ ܡܨܝ ܠܗܘܢ. ܐܝܢܐ ܐܚܢܢ ܬܢܝ ܗܘܐ ܣܦܘܪܘܢ ܐܬܝܬܐ ܕܪܘܣܝܐ ܐܝܡܢ ܒܬ ܐܬܝ. ܡܝܩܪܐ ܓܘܢܣܘܢ، ܐܕܝܐ ܪܒܐ ܒܢܝ̈ ܐܘܡܬܐ ܕܝܢ ܩܬܘܟܘܢ ܒܚܙܝܐ ܘܒܫܡܥܐ ܝܢܐ ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܕܕܘܢܝܐ. ܡܘܕܝ ܓܘ ܠܒܘܟܘܢ ܒܥܝܬܘܢ ܬܢܝܬܘܢ ܩܐ ܟܠ ܒܢܝ̈ ܐܘܡܬܢ ܐܕܝܐ ܓܘ ܐܬܪܐ، ܐܗܘܠܬܐ ܠܐ ܝܠܗ ܨܦܝܝ؟ ܒܥܝܢ ܬܢܢ ܐܠܗܐ ܗܝܪܘܟܘܢ ܘܐܠܗܐ ܕܪܝ ܚܘܒܐ ܓܘ ܟܠ ܒܢܝ̈ ܡܠܬܢ، ܓܡܥܝ ܘܗܘܝ ܚܕ. ܐܢ ܗܘܐ ܠܗܘܢ ܚܕ ܚܨܐ ܘܚܕ ܚܝܠܐ، ܒܬ ܦܝܫܝ ܗܠ ܐܒܕ. ܘܒܥܝܢ ܕܪܢ ܫܠܡܐ ܘܚܘܒܐ ܘܐܝܩܪܐ ܩܐ ܟܠ ܐܫܘܪ̈ܝܐ ܕܝܢܐ ܦܬܝܚܐ ܒܟܠ ܕܘܢܝܐ، ܐܝܟܐ ܕܝܢܐ ܒܐܡܪܐ. ܗܘܝܬܘܢ ܚܘܒܢ̈ܐ ܘܗܘܝܬܘܢ ܒܣܝܡ̈ܐ ܪܒܐ. ܐܘܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܪܒܐ. ܡܝܩܪܐ ܓܘܢܣܘܢ، ܐܢ ܠܐ ܝܠܗ ܙܚܡܬ، ܐܚܪܢܐ ܪܒܐ ܒܬ ܚܕܚ ܫܡܥܚ ܗܘܣ ܚܠܝܛܐ. ܗܘܣ ܕܒܝܒܐ ܝܘܢ. ܐܝܐ ܝܗܘܐ ܙܡܪܬܐ ܕܡܢܚܐ ܒܝܒܐ، ܩܘܪܒܐ ܡܥܝܢܬܝ، ܟܠܝܬܐ ܝܠܗ ܚܠܝܬܝ. ܪܒܐ ܙܡܪ̈ܝܬܐ ܕܚܘܒܐ ܟܐ ܛܘܠ ܗܘܐ، ܝܥܢܝ ܙܡܪ ܗܘܐ ܒܝܒܐ. ܘܐܢܐ ܗܡܫܐ ܝܘܢ ܡܢܗ، ܝܥܢܝ ܡܢ ܙܡܪ ܗܘܐ. ܐܡ ܙܡܪܬܐ ܕܥܬܝܩܐ ܙܡܪܝܬܐ ܕܒܝܒܐ، ܕܕܐܢܝ ܦܪ̈ܝܫܐ ܦܪ̈ܝܫܐ ܙܡܪ̈ܐ ܕܩܕ ܐܡܝܪܐ ܠܘܟܘܢ، ܐܕܝ ܐܡ ܙܡܪܬܐ ܕܫܩܠܚ ܫܡܥܚ ܠܗ، ܬܡܐ ܡܚܝܢܐ ܕܣܟܣܘܦܘܢ ܝܬܘܢ ܐܚܬܘܢ، ܗܝ؟ ܚܕ ܕܪܝܐ ܡܢܝܗܝ. ܪܒܐ ܨܦܝܝ، ܐܢܐ ܠܐ ܝܘܢ ܒܝܕܥܝܐ. ܪܒܐ ܨܦܝܝ. ܪܒܐ ܒܚܕܝܐ ܝܘܢ ܕܡܓܕ. ܐܕܝܐ ܥܕܢܐ ܚܕ ܙܡܪܬܐ ܕܒܝܒܐ، ܐܢܐ ܘܕܡܝܬܪܝ، ܗܘ guitarist ܕܝܢ، ܗܘܙ ܡܘܠܚܡܘܚ ܗܘܐ. ܗܪ ܐܗܐ ܗܘܙ ܕܝ ܡܚܝ ܠܝ ܚܕ ܡܢܗ، ܠܐ ܝܘܢ ܐܢܐ record ܥܒܝܕܐ ܡܢܗ، ܚܕ ܚܙܡܝ ܝܗܘܐ. ܐܝܢܐ ܐܢܐ ܓܘ tape ܐܝܡܢ ܕܥܒܝܕ ܠܢ ܩܐ ܕܝܗ ܫܢܬ 80 ܛܘܠ ܗܘܐ ܠܝ ܚܕܟܡܐ ܗܘܙ̈ܐ ܡܢܗ، ܝܥܢܝ، especially ܚܕ ܐܢܐ ܪܒܐ ܡܚܒ ܗܘܐ ܠܗ، ܚܝܝ ܗܘܐ ܒܡܪܝܪܘܬܐ. ܗܡܫܐ ܓܪܓ ܙܡܪ ܗܘܐ ܠܗ، ܙܡܪܬܐ ܩܕܡܝܬܐ ܐܘܢ ܙܡܪ ܗܘܐ ܠܗ، ܐܢܐ ܛܥܢ ܗܘܐ ܠܗ ܡܢܗ، ܗܝ record ܥܒܝܕܐ ܠܢ ܡܢܗ. ܐܝܬܠܘܟܘܢ ܕܟܪܐ ܒܣܝܡܐ. ܪܒܐ. ܐܚܪܢܐ ܡܦܫܡܢܬܐ ܝܠܗ ܐܝܡܢ ܕܐܢܝ ܦܪܫܐ ܝܢܐ ܡܢܢ ܘܐܢܝ ܗܕܟܐ ܓܘܢܩ̈ܐ، ܝܥܢܝ، ܠܐ ܝܗܘܐ ܓܘܪܐ. ܐܘܦ ܒܝܒܐ ܡܣܟܢܐ 50 ܫܢ̈ܐ ܗܘܐ ܐܝܡܢ ܕܡܘܢܝܚ ܠܗ. ܠܐ ܝܗܘܐ ܪܒܐ ܓܘܪܐ. ܗܪ ܗܕܟ ܝܫܐ ܙܝܥܐ ܙܥܘܪܐ ܗܘܐ ܐܝܡܢ ܕܡܘܢܝܚ ܠܗ. ܝܐ. ܡܝܩܪܐ ܓܘܢܣܢ، ܚܙܝܬܐ ܝܘܢ ܓܘ Facebook ܐܝܬܠܘܟܘܢ ܪܒܐ ܪܒܐ ܟܪܝܐ ܟܪܝܐ video، film ܐܝܬܠܘܟܘܢ، ܡܚܝܬܘܢ ܣܟܣܘܦܘܢ، ܐܢ ܝܗܒܝܬܘܢ ܦܣܣܐ ܘܡܢ ܕܐܢܝ ܒܫܩܠܢ. ܗܐ، ܩܕ ܡܫܡܥܚ ܠܗܘܢ، ܡܬܢܘܢ ܓܘ ܕܐܗܐ film، ܩܕ ܡܫܡܥܚ ܠܗܘܢ ܩܐ ܟܠ ܒܢܝ̈ ܐܘܡܬܢ. ܘܕܡܓܕ ܗܘܝܬܘܢ ܐܝܩܪܐ ܩܬܢ ܝܠܗ ܕܡܓܕ ܘܡܢ ܓܒܐ ܕܟܠ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܒܐܡܪܐ ܝܘܢ ܩܬܘܟܘܢ ܗܘܝܬܘܢ ܒܣܝܡ̈ܐ، ܘܐܝܩܪܐ ܝܗܘܐ ܩܬܢ ܩܕ ܐܗܐ ܬܦܩܬܐ ܗܘܝܐ ܗܘܐ، ܗܡܙܡܚ ܗܘܐ ܥܡܘܟܘܢ، ܫܡܥܚ ܗܘܐ ܠܗܘܢ ܡܘܫܚܬܐ ܕܒܒܘܟܘܢ، ܬܫܥܝܬܐ ܕܝܘܟܘܢ، ܕܒܝܬܘܝܬܘܟܘܢ، ܘܐܝܬܠܢ ܗܝܒܝ ܩܕ ܡܢܕܪܫ ܒܬ ܗܘܝ ܠܢ ܬܦܩܝܬ̈ܐ، ܒܠܟܐ ܕܚܕ ܝܘܡܐ ܪܒܐ ܪܒܐ ܩܪܝܬܘܢ ܡܢ ܕܐܢܝ ܡܘܫܚܬ̈ܐ ܕܒܒܘܟܘܢ، ܒܘܫ ܙܘܕܐ ܗܩܝܬܘܢ. ܐܝܩܪܐ ܝܠܗ ܩܬܢ ܕܡܓܕ ܘܕܐܟܝ ܕܐܡܪܝ، ܚܕ ܝܘܡܐ ܕܐ ܒܨܡܢܝܬܘܢ ܚܕ ܟܬܒܐ، ܘܒܬ ܥܒܕܚ ܗܡܙܡܬܐ ܒܘܬ ܕܗܘ ܟܬܒܐ. ܚܝܠܐ ܕܐܠܗܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܪܒܐ ܪܒܐ ܗܘܝܬܘܢ ܒܣܝܡ̈ܐ. ܒܫܒܩܘܟܘܢ ܝܘܚ ܒܫܝܢܐ ܐܕܝܘܡ، ܗܠ ܚܕܐ ܓܗܐ ܐܚܪܬܐ، ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܚܝܠܐ ܕܐܠܗܐ. ܒܣܝܡܐ ܪܒܐ، ܗܘܝܬܘܢ ܒܣܝܡ̈ܐ ܪܒܐ، ܘܗܘܝ ܒܣܝܡ̈ܐ ܟܠ ܓܫܩܢ̈ܐ ܘܫܡܥܢ̈ܐ، ܘܐܝܩܪܐ ܝܠܗ ܕܝܝ ܩܕ ܐܕܝܘܡ ܝܘܡܐ ܬܦܩ ܠܝ ܒܝܘܟܘܢ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܘܝܬܘܢ ܒܣܝܡ̈ܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܘܡ ܒܫܒܩܘܟܘܢ ܝܘܚ ܒܫܝܢܐ، ܥܡܘܟܘܢ ܝܗܘܐ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ، ܚܝܢܬܐ ܕܐܬܪܐ ܕܪܘܣܝܐ، ܘܡܝܩܪܐ ܓܘܢܣܢ ܒܒܠܐ، ܚܝܢܐ ܕܫܝܟܓܘ، ܐܬܪܐ ܕܐܡܪܝܟܐ. ܦܘܫܘܢ ܒܫܝܢܐ. ܙܒܢܐ ܠܥܠܡ ܘܠܚܝ̈ܐ ܐܒܕܝܢܝ̈ܐ.